ཡ་ཇུ་ལེ། ཏེ་ནེ་ཚོགས་པ་ཨིན་ན་བཞུགས་ཏེ་ཡོད་ཁན་ནི་ཏེ་ནེ་སངས་རྒྱས་སི་གོ་འཕང་ཐོབ་ཅེས་སི་འདོད་པ་ཡོད་པ་གཅིག་པོ་མན་ན་ལ། ཏེ་ནེ་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ད་མདོ་ནང་བཀའ་འགྱུར་བསྟན་འགྱུར་གུན་ནི་ནང་གསུངས་སེ་ཡོད་ཁན་ནི་ཉམས་ལེན་པོ་ཚང་མ་བསྡུས་ཏེ། ཏེ་ནེ་རྒྱལ་སྲས་དངུལ་ཆུ་ཐོགས་མེད་བཟང་པོའི་ཉམས་ལེན་37ནི་ནང་ཅིག་བསྡུས་ཏེ་གསུངས་སེ་ཡོད་ཁན་བོ་ཨ་ནི་གསན་ས་མཛད་ཁན་ནི་ཨ་ནི་མིང་ཅན་ཕོ་མོ་ཚང་མ་ལ་ཡ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཨིན། ཏེ་ནེ་ད་དེ་རིང་ང་ཏང་རྒྱལ་སྲས་ལག་ལེན་37པའི་ནང་ནེ་ད་ང་ཏང་ཤོ་ལོ་ཀ་ཐ་མ་བོ་ཨིན་ཅེས་ས་ལ། དེ་རིང་ང་ཏང་ཉི་མ་42པའི་ཞག་པོ་ད་ང་ཏང་ད་ཐ་མའི་བསྔོ་བ་བོ་ཧ་ལ། ད་དང་ང་ཏང་དང་ཉི་མ་གཉིས་གསུམ་ཞིག་སྔར་ལ་ཆ་ཁན་ནི་བསྔོ་བ་ཆ་ཁན་བོ་རྒྱལ་སྲས་བྱང་ཆུབ་སེམས་དཔའ་གུན་ནི་ང་ཏི་བསྔོ་བའི་ཉམས་ལེན་པོ་ག་ཟུག་གི་མཛད་ད་ཟེར་ཁན་བོ་ཨིན་ནོག་ལེ། ད་དེ་རིང་བསྔོ་བ་ཅི་ནོག་ཞུ་ན། ཏེ་ནེ་དངུལ་ཆུ་ཐོགས་མེད་བཟང་པོ་བླ་མ་རང་གི་ཏེ་ནེ་འི་ཀི་ཏབ་པོ་དེ་རིང་ཧ་ལ་ལག་ལེན་37མ་ཞུ་ཁན་ནི་འི་ཀི་ཏབ་པོ་མཛད་པ་སང་ཏེ་མཛད་ཁན་ནི་དགེ་བ་བོའི་ཨ་ནི་བསྔོ་བ་མཛད་དེ་སོང་ང་ལེ། ཏེ་བོའང་ཏེ་ནེ་ད་ཏེ་ཡག་ཤོས་ཚོ་ད་ཅི་ད་ནི་བསྔོ་བ་ཅོ་ཅེས་པོ་ཨ་ནི་ད་ནང་པ་སངས་རྒྱས་པའི་བསྔོ་བ་ཞིག་ཅོ་བ་ལ་ཏེ་ནེ་སྐྱེས་བུ་ཆུང་ངུ་ཙོགས་ཤིག་ཨིན་ན། ཏེ་ནེ་སྟིང་མ་པའི་ལྷ་ཞིག་ག་སྐྱེས་ཤིག་མི་ཞིག་ག་སྐྱེས་ཤིག་ད་ངའི་དགེ་བ་ཅོ་ཁན་བེ་ཅེས་ཏེ་ང་ལྷ་དང་ཡང་ན་ང་མི་ཞིག་ག་སྐྱེས་ཤིག་ག་ལ་བསམ་ན་སྐྱེས་བུ་ཆུང་ངུའི་བསྔོ་བ་མཛད་ཚུལ་བོ་ཏེ་ཟུག་ཨིན་ཀྱག། ཏེ་བོ་ཆོས་ཆུན་པོ་གྱུར་རད་ཀྱག། ད་སྐྱེས་བུ་འབྲིང་ཙོགས་ཤིག་ཨིན་ན་ཏེ་ནེ་ང་འི་ངའི་དགེ་བ་ཅི་ཅོ་ཁན་བེ་ཅེས་ཏེ་ཏེ་ནེ་ང་ཐར་བ་ཐོབ་ཤིག་འཁོར་བ་ནེ་ཐར་ཤིག་ག་ལ་བསམ་ན་སྐྱེས་བུ་འབྲིང་ངི་བསྔོ་བ་ཅོ་ཚུལ་བོ་ཨིན་ཀྱག། ཏེ་བོ་ང་ཏང་སྐྱེས་བུ་འབྲིང་ངི་ཆོས་ཙོགས་ཤིག་གྱུར་རད་ཀྱག། ད་སྐྱེས་བུ་ཆེན་མོ་བ་ཨིན་ན་ཧ་ལ་ད་ཆོས་ནང་ནེ་ཆོས་མཆོག་ཏུ་གྱུར་བ་ཚང་མའི་སང་ཆོས་མཐོ་ཤོས་པོ། ཏེ་ནང་ནེ་བསྔོ་བའི་ནང་ནེ་ཚང་མའི་སང་བསྔོ་བ་དྲག་པོ་བོ་དང་ཆེ་ཤོས་པོ་ཀ་གྱུར་རད་ཀྱག་ཟེར་ན་གལ་ཏེ་ང་ཏང་དགེ་བ་ཅི་ཅོ་ཁན་བོ་ག་ད་གལ་ཏེ་ད་ཏེ་པེ་ཀ་ཟུག་དགེ་བ་ཅོ་དང་དགེ་བ་ཅོ་ཁན་བེ་ཅེས་ཏེ་ཏེ་ནེ་ང་སེམས་ཅན་ཚང་མ་ལ་ཕན་ཐོགས་ཅེས་སི་ཕི་ཡ་སངས་རྒྱས་སི་གོ་འཕང་ཞིག་གྱུར་ཤིག་བསམ་ན། ངའི་དགེ་བ་ཅོ་ཁན་བེ་ཅེས་ཏེ་ང་སེམས་ཅན་ཚང་མའི་ཕི་ཡ་སངས་རྒྱས་སི་གོ་འཕང་གྱུར་ཤིག་བསམ་ན། ཏེ་བོ་བསྔོ་བ་གུན་ནི་ནང་ནེ་ཏེ་བསྔོ་བ་བླ་ན་མེད་པ་གྱུར་རད་ཀྱག། བླ་ན་མེད་པ་ཟེར་ན་ད་ཏེ་སང་མཐོ་བ་མ་ནེ་མེད་ཁན་ཚང་མའི་སང་བསྔོ་བ་བོའི་ནང་ནེ་བསྔོ་བ་དྲག་ཤོས་པོ། ཏེ་ཟུག་མཛད་ན་ནི་མདང་ནེ་ཞུ་བ་ཙོགས་ལ་ཏེ་ནེ་སེམས་ཅན་ཚང་མ་ཕན་ཐོགས་ཅེས་སི་ཕི་ཡ་སངས་རྒྱས་སི་གོ་འཕང་ཐོབ་ཐོབ་ཚག་པ་ཏེ་ནེ་ཉེ་རང་ཅི་དགེ་བ་དགེ་སྦྱོར་ཞིག་མཛད་དེ་ཡོད་ན་ཏེ་བོ་ཏེ་ནེ་ཆུད་ཟོས་ཏེ་མ་ཁྱེར་ར་མེ་ཚིག་མ་ཚིག་ག་ཟེར་ར་ཙོགས་ལ་ད་ཁོང་ཁྲོའི་མེ་ཚིག་མ་ཚིག་ག་ཨེ་ནེ། ཕྱི་ལོ། པན་ད་ལོག་ལྟ་དང་ཆོས་སྤོང་གི་ལས་གུན་ནི་ཏེ་ནེ་པེ་ཁོ་རང་ཆུད་ཟོས་ལ་མ་ཆ། འོ་ད་པེ་སངས་རྒྱས་སི་གོ་འཕང་ཐོབ་ཐོབ་ཚག་པ་ང་ཏི་དགེ་བའོ་བརྟན་པོ་མ་གྱུར་བརྟན་པོ་མ་ཞིག་ག་བརྟན་པོ་ཅོས་ཏེ་ལུས་ས་ཀྱག། འོ་ཏེ་ཕི་ཡ་བསྔོ་བ་ད་ཏེ་ཟུག་གི་བསྔོ་བ་ད་ཚུལ་བོ་ཏེ་ཟུག་གི་སོང་ང་། ད་དེ་རིང་འི་ཀ་བསྔོ་བ་ད་ཅེས་པོ་ད་ཡང་ཐེག་པ་ཆེན་པོའི་བསྔོ་བ་པེ་སངས་རྒྱས་སི་གོ་འཕང་མ་ཐོབ་ཚག་པ་ཨིན་ན་ལ་བསམ་པའི་སྤྱི་བཏང་ནེ་ཐེག་པ་ཆེན་པོའི་བསྔོ་བ་ད་ཚུལ་བོའང་ཡང་ཅིག་བློ་སྟོབས་ཆེ་ཆུང་ངེ་འདུག་ག་ལེ། ཅིག་སེམས་མི་ཤུགས་ཡོང་ཅི་མ་ན་སེམས་ཤུགས། འོ་ཡ། སེམས་ཤུགས་པོ་ཆེ་ཆུང་ཁྱད་པར་སྣ་ཁ་གསུམ་ཞིག་བོར་ན་འགྲིག་སྟེ་ནོག། ཅེས་ཞུས་ན་ང་ཏང་ཐེག་ཆེན་ནི་སེམས་བསྐྱེད་ཟེར་ཏེ་ལ་ད་མི་ཐེག་ཆེན་ནི་ཆོས་ཉམས་ལེན་མཛད་ཁན་ཏེ་དངོས་གནས་ཅིག་བྱང་ཆུབ་སེམས་དཔའ་གུན་ནི་ནང་ཡང་བློ་སྟོབས། བློའི་སྟོབས་ཡང་ན་སེམས་མི་སེམས་ཤུགས་ཙོགས་ཆེ་ཆུང་ཙོགས་གསུམ་ཙོགས་ཤིག་ཡོང་བ་ཀྱག་ལེ། ཀ་བོ་ང་ཏང་སེམས་བསྐྱེད་པོ་ཤ་ཙ་ནེ་ང་ཏང་ཏེ་ཟུག་ཞུ་རུ་བ་ལེ་ཀུན་རྫོབ་ཀྱི་སེམས་བསྐྱེད་ཟེར་ཏེ་ང་ཏང་སེམས་བསྐྱེད་ད་སངས་རྒྱས་སི་གོ་འཕང་ཐོབ་ན་བསམ་པའི་བསམ་པའོ། སེམས་ཅན་ཚང་མ་སངས་རྒྱས་སི་གོ་འཕང་ཞིག་ཐོབ་ན་བསམ་པའི་བསམ་པ་འདུག་བ་ལེ། ཡང་ན་སེམས་ཅན་ཐམས་ཅད་ལ་ཕན་ཐོགས་ཅེས་སི་ཕི་ཡ་ང་སངས་རྒྱས་སི་གོ་འཕང་ཐོབ་ན་བསམ་པའི་ད་ཏེ་ཟུག་གི་སེམས་བསྐྱེད་ཅེས་སུ་ཀྱག་པ། སྤྱི་བཏང་ནེ་ཀུན་རྫོབ་པའི་སེམས་བསྐྱེད་ཟེར་ཁན་བོ་བྱང་ཆུབ་ཀྱི་སེམས་ཟེར་ཁན་བོ་ནོག་པ། བྱང་ཆུབ་ཀྱི་སེམས་ཟེར་ཁན་བོ་བྱང་ཆུབ་ཟེར་ན་སངས་རྒྱས་སོང་། སངས་རྒྱས་སི་སེམས་ཟེར་ན་སངས་རྒྱས་ཐོབ་ཅེས་སི་འདོད་པ་ཡོད་ཁན་ནི་སེམས་བོ་སོང་བ་ལེ། ཏེ་བོ་ང་ཏང་སེམས་མི་ནང་སྐྱེ་ལ་བློ་སྟོབས་ཆེ་ཆུང་ངེ་སེམས་མི་ཤུགས་ཆེ་ཆུང་ངེ་ཨེ་ནེ་ད་ཅིག་ཏེ་བསམ་པ་བོ་སྐྱེ་ཚུལ་བོ་སྐྱེ་ལུགས་སྐྱེ་ཚུལ་བོ། ཏེ་བསམ་པ་བོ་སྐྱེ་སྟངས་བོ་སྣ་ཁ་གསུམ་ཙོགས་ཤིག་ཡོང་ཀྱག། ད་ཏེ་སྣ་ཁ་གསུམ་པོ་ཅི་ཞུ་ཡོད་ཀྱག་ཟེར་ན་ཕྱུགས་རྫི་ལྟ་བུའི་སེམས་བསྐྱེད། གཉེན་པ་ལྟ་བུའི་སེམས་བསྐྱེད། རྒྱལ་པོ་ལྟ་བུའི་སེམས་བསྐྱེད་ཟེར་ཏེ་སོང་བ་ལེ། ད་ཕྱུགས་རྫི་ལྟ་བུའི་སེམས་བསྐྱེད་ཟེར་ན་ཕྱུགས་རྫི་ཟེར་ན་ཅི་ནོག་ཟེར་ན་ད་ཕྱུགས་ཟེར་མཁན་པོ་ང་ད་བར་རྫི་ཟེར་མི་ལ་བར་རྫི། འོ་ད་བར་རྫི་ཟེར་ཏེ་ནོག་ལེ། བ་ལང་བཙོ་མཁན། འོ་བ་ལང་བཙོ་མཁན་ཙོགས་ལེ་སེམས་བསྐྱེད་ཟེར་ཏེ་འདུག་ག་ལེ། ད་གཉིས་པ་བོ་གཉེན་པ་ལྟ་བུའི་སེམས་བསྐྱེད་ཟེར་ཏེ་འདུག་ག་ལེ། གཉེན་པ་ཟེར་ན་ང་ད་ཆུ་ཀིས་ཏི་བཏང་མཁན་ཆུ་ཀིས་ཏི་ཧྲུལ་མཁན་ལ་གཉེན་པ་ཞུ་སོང་བ་ལེ། འོ་ཆུ་ཀིས་ཏི་ཧྲུལ་མཁན་ཙོགས་སེ་སེམས་བསྐྱེད་ཟེར་ཏེ། ད་དེ་འདུག་ག་ལེ། ད་དེ་བདེ་མོ་ཡག་ཏོ་རེད་ཟེར། དང་པོ་ཅི་ལོ་ཟེར་ན་བ་ལང་བཙོ་མཁན་ཙོགས་སེ་ཕྱུགས་རྫི་ལྟ་བུའི་སེམས་བསྐྱེད། ལོ་ཨ་ལེ། གཉིས་པའོ་གཉེན་པ་ལྟ་བུའི་སེམས་བསྐྱེད། གཉེན་པ་ཟེར་ན་ཆུ་ཀིས་ཏི་ཧྲུལ་མཁན། ཆུ་ཀིས་ཏི་ཧྲུལ་མཁན་ད་ཆུ་ཀིས་ཏི་ན་ཁ་ལོ་བ་ཌ་རའི་བར་འདུག་ག་ལེ། ཆུ་ཀིས་ཏི་ཧྲུལ་མཁན་ད་དེ་བོ་ཅི་ཟེར་རེད་དང་ཅི་ཤེས། ང་ཏང་གཉེན་པ་ཟེར་དོ་ལེ་འགྲུལ་པ། འོ་དེ་རེད། འགྲུལ་བཏང་མཁན། འོ་ད་གཉེན་པ་ཆུ་ཀིས་ཏི་བཏང་མཁན། འོ་དེ་ཙོགས་སེ་སེམས་བསྐྱེད་ཟེར་ཏེ། དེ་ཙོགས་ལ་སེམས་རྒྱ་ཆེན་པོ་སྐྱེ་ར་ཀྱག་ད་གཉིས་པའོ། གསུམ་པའོ་རྒྱལ་པོ་ལྟ་བུའི་སེམས་བསྐྱེད། ང་ཏང་རྒྱལ་པོ་ནང་བློན་པོ་རྒྱལ་པོ་ནང་བཙུན་མོ་ཟེར་ར་ད་ལེ། ཡུལ་ལི་རྒྱལ་པོ། འོ་རྒྱལ་པོ་ལྟ་བུའི་སེམས་བསྐྱེད་ཟེར་ཏེ། སྣ་ཁ་གསུམ་འདུག་ག་ལེ། ཅི་ལོ་ཞུ་ན་ང་ལ་བར་རྫི་ལྟ་བུའི་སེམས་བསྐྱེད། གཉིས་པའོ་ཆུ་ཀིས་ཏི་ཧྲུལ་མཁན་ཙོགས་སེ་སེམས་བསྐྱེད། ལྟ་བུ་ཟེར་ན་དེ་ཙོགས་སེ་ཟེར་ཏེ་ནོག་པ། ཅི་ལོ། བ་ལང་བཙོ་མཁན་ཙོགས་སེ་སེམས་བསྐྱེད། ཆུ་ཀིས་ཏི་ཧྲུལ་མཁན་ཙོགས་སེ་སེམས་བསྐྱེད། ཡང་ང་ཏང་རྒྱལ་པོ་ཙོགས་སེ་སེམས་བསྐྱེད་ཟེར་ཏེ། ཕྱག་དཔེ་གུན་ན་ཕྱུགས་རྫི་ལྟ་བུའི་སེམས་བསྐྱེད། གཉེན་པ་ལྟ་བུའི་སེམས་བསྐྱེད། རྒྱལ་པོ་ལྟ་བུའི་སེམས་བསྐྱེད་ཟེར་ཏེ་གསུངས་ཞུས་ས་ནོག་ལེ། ད་སེམས་བསྐྱེད་ཚུལ་བའི་སྒོ་ན་བས་སངས་རྒྱས་ཚོ་ཁོ་མེད་ཁ་མེད་ཐོབ་དགོས་ཤེས་འདུག་ག་ལ་བསམ་པའི་བསམ་ད་བསམ་མ་ཀྱག་པོ་ད་ཡིན་ནའང་དེ་བསམ་ཚུལ་བ་སྣ་ཁ་གསུམ་ཞིག་ཡོད་ཀྱག་ད་སེམས་ཤུགས་ཆེ་ཆུང་འདུག་ག་ལེ། བློ་སྟོབས། ད་ཡིན་ན་ཧེ་མད་ཆེ་ཆུང་ཟེར་ནའང་མི་རུག་གང་ལྟར་སེམས་མི་ནང་ཤུགས་པོ། སེམས་མི་ནང་དེ་སྟོབས་པོ། འོ་དེ་བོ་ཆེ་ཆུང་ཁྱད་པར་གསུམ་ཡོད་ཀྱག་ད་ཚང་མའི་སང་ཆེ་ཤོས་པོ་ཅི་ནོག་ཟེར་ན་ཕྱུགས་རྫི་ལྟ་བུའི་སེམས་བསྐྱེད་ཟེར་མཁན་པོ་ཚང་མའི་སང་ཆེ་ཤོས་པོ་རུག་འདུག་ག་ལེ། ད་ཕྱུགས་རྫི་ལྟ་བུའི་སེམས་བསྐྱེད་ཟེར་ན་ཕྱུགས་རྫི་བར་རྫི་ཟེར་ཏེ་ནོག་པ། བར་རྫི་ལྟ་བུའི་སེམས་བསྐྱེད་ཟེར་ན་འོ་ན་ཅི་ཟེར་ཏེ་ནོག་ཟེར་ན་དེ་ཐེག་ཆེན་པ་གུན་ན། དེ་ཟུག་ཐེག་ཆེན་ནི་ཆོས་ཉམས་ལེན་ཅོ་མཁན་གུན་ན། གུན་ནི་སེམས་ཧ་ལ། སེམས་བསྐྱེད་པོ་ཕྱུགས་རྫི་ལྟ་བུའི་སེམས་བསྐྱེད་ཞུ་ནོག་ཀ་བོའི་ཅི་བསམ་མ་ཀྱག་ཞུ་ན། བར་རྫི་ཙོགས་ཤིག་ཡིན་ན་བ་ལང་བཙོ་མཁན་ཙོགས་ཤིག་ཡིན་ན་ང་ལ་ཁོའི་བ་ལང་པོ་རོ་མདུན་ལ་རྒྱས་པ། ཡང་ན་ང་ད་ར་ལུག་བཙོ་མཁན་ཅིག་ཡིན་ན་དེ་ནི་ར་ལུག་ཁོ་རང་པོ་ང་ལ་སོང་སྟེ་དེ་ནི་ར་ལུག་པོ་སྟིང་ནེ་ཡོང་མི་རུག་ཨ་ལེ། ར་ལུག་པོ་འགྲངས་སེ་མི་རུག་ཅི་ཟེར། བ་ལང་བཙོ་ཙ་ནེ་ར་ལུག་བཙོ་ཙ་ནེ་ར་ལུག་པོ་ང་ལ་བཏང་སེ་ཡང་མ་ན་བ་ལང་ཡིན་ན་བ་ལང་པོ་ང་ལ་བཏང་སེ་དེ་ནེ་ཁོའི་རྒྱབ་ནེ་པེ་ཏེ་ཁྱེར་ཏེ། ད་བ་ལང་ཆུ་དང་ཁྱེར་ནའང་འདྲ། ར་ལུག་ག་ཆུ་དང་ཁྱེར་ནའང་འདྲ། ད་བ་ལང་རྩྭ་དང་ཁྱེར་ནའང་འདྲ། ར་ལུག་ག་ཡང་ན་རྩྭ་དང་ཁྱེར་ནའང་འདྲ། ཡང་པེ་ཁོ་རང་ཡང་ཏེ་ངོ་ཞིག་ནེ་པེ་དཀགས་པོ་ཞིག་དང་ཏེ་ངོ་ཞིག་མ་འགྲིག་མཁན་ཅིག་ཡོད་ན་ལམ་མི་ཟུག་ཞིག་ཡོད་ན་དེ་ནེ་ང་ལ་བ་ལང་གུན་ཚང་མ་ཐར་བཅུག་སྟེ། ཟམ་པ་ཞིག་ག་ནེ་ཨང་བ་ཕིང་དགོས་ཤེས་ཡོད་ནའང་དེ་ནེ་ང་ལ་བ་ལང་ལུག་གུན་ཨང་བ་ཕིངས་ཏེ་ཁོ་ང་ལ་ཁོ་གུན་ཨང་བ་ཐར་བཅུག་སྟེ། དེ་ང་ལ་རང་རང་ཨང་བོ་ཆོ་སོང་སྟེ་དེ་ནེ་རྒྱབ་ནེ་ར་ལུག་ག་སྲུང་སྟེ་འདུག་ན་ཡོང་མ་ནོག་ལེ། ང་ལ་ར་ལུག་པོ་ཚང་མ་ཟུར་རོ་ཟམ་པའི་ཀ་ནེ་ཐར་བཅུག་ཤེས་ཟེར་ན་ཟམ་པའི་ཀ་ནེ་རོ་ར་ལུག་པོ་ཚང་མ་ཐར་བཅུག་པ། དེ་ནེ་རང་རང་ཟམ་པའི་ཀ་ནེ་ཆ་རུག་ག་ལེ། འོ་དེ་ཙོགས་ལ། ད་ཨི་ཉམས་ལེན་པ་གུན་ནི་ཅི་བསམ་མ་ཀྱག་ཟེར་ན་ང་ལ་ནི་སེམས་ཅན་ཚང་མ་སངས་རྒྱས་སི་གོ་འཕང་ཐོབ་བཅུག་ཡིན། དེ་ནེ་ང་ལྟས་ཏེ་ནེ་ང་སངས་རྒྱས་སི་གོ་འཕང་ཐོབ་ཡིན་བསམ་མ་ཀྱག་ལེ། ཧ་ལས་པའི་སེམས་ཤུགས་ཡོད་ཀྱག་ད་དེ་གུན། འདུག་ག་ང་རང་མ་ནེ་མ་ཆ་ན་འགྲིག་ང་རང་ཡིན་ན་ལུས་ན་ང་ལ་ནི་ཚང་མ་གཞན་མ་ཚང་མ་ཐར་བཅུག་ཡིན། ང་རང་འཁོར་བའི་ནང་ལུས་ན་ང་སེམས་ཅན་གཞན་མའི་ཕིའ་དོན་དག་ཅོ་ཅིག་སེམས་ཅན་ཐན་གཞན་མ་གུན་ལ་ཡ་ཏོ་ཅོས་ཡ་ཏོ་ཅོས་ཡ་ཏོ་ཅོས་ནི་འཁོར་བའི་ནང་ནེ་ཐར་བཅུག་ཡིན། ང་རང་འཁོར་བའི་ནང་ད་རུང་ལུས་ན་ལུས་ཤུག་ཟེར་ཏེ། དེ་ནེ་སེམས་ཅན་ཚང་མ་འཁོར་བའི་ནང་ནེ་ཐར་ན། འཁོར་བའི་ནང་ནེ་ཐར་ཏེ་ཐར་པའི་གོ་འཕང་ཞིག་ཐོབ་ན་ཡང་ན་སངས་རྒྱས་སི་གོ་འཕང་ཞིག་ཐོབ་པ་ན་ཡང་པོ། དེ་ནེ་ང་སངས་རྒྱས་སི་གོ་འཕང་ཐོབ་ཡིན། འཁོར་བའི་ནང་ནེ་ཐར་ཡིན་བསམ་མཁན་པོ། ཕྱུགས་རྫི་ལྟ་བུ་སེམས་བསྐྱེད། བ་ལང་བཙོ་མཁན་ཙོགས་ལ་བ་ལང་བཙོ་མཁན་ནི་ང་ལ་བ་ལང་ཚང་མ་རོ་ཕིངས་ཏེ་ཡང་ན་ར་ལུག་བཙོ་མཁན་ནི་ར་ལུག་ཚང་མ་རོ་ཕིངས་ཏེ། ད་ཟམ་པའི་ཀ་ནེ་ཨང་བ་ཐར་བཅུག་ཅེས་ཟེར་ནང་ཅི་ནང་དེ་ཀ་ཐར་བཅུག་ཟེར་དེ་ནེ་ཁོ་རང་ཐར་བཅུག་ཨང་བ་ཆེ་ན་ལ་བསམ་མ་ཙོགས་ལ་འོ་དེ་ཟུག་བསམ་མ་ཀྱག་ལ། ད་དེ་གུན་ན་ཕྱུགས་རྫི་ལྟ་བུའི་སེམས་བསྐྱེད་ཟེར་ནོག་ང་ཏང་རྗེ་བཙུན་འཇམ་དཔལ་དབྱངས་སྔན་མ་ད་སངས་མ་རྒྱས་སང་སྔ་ལ་ཡ་བླ་མ་སློབ་ཟ་ནེ་ང་བླ་མ་ཉམས་ལེན་མཛད་ཟ་ནེ་དེ་ནེ་དེ་ཙོགས་སེ་སེམས་བསྐྱེད་པོ་སྐྱེས་ཀྱག་ཞུ་ནོག་ད་དེ་བོ་བདེན་པ་ཁོ་ར་སེམས་བསྐྱེད་ངོ་མ་ཟ་ནེ་མ་ན་ལ་ང་ལ་ཅིག་སེམས་མི་ཤུགས་ཙོགས་པོ་དེ་ཟུག་ཡོད་ཀྱག་ལེ། འོ་དེ་སོང་ཨ་ལེ། ཕྱུགས་རྫི་ཀ་བོ་ཕྱུགས་རྫི་ལྟ་བུའི་སེམས་བསྐྱེད་ཞུ་ནོག་ད་གཉིས་པ་བོ། གཉེན་པ་ལྟ་བུའི་སེམས་བསྐྱེད། གཉེན་པ་ཟེར་ན་ནི་དག་ས་ང་ལ་ཞུ་ཙོགས་ཆུ་ཀིས་ཏེ་བཏང་མཁན། གཉིས་པ་སེམས་བསྐྱེད་གཉིས་པ་ཀ་ཟུག་གི་སྐྱེད་ཀྱག་ཟེར་ན་ཡང་ཉམས་ལེན་པ་དེ་སང་པའི་བློ་སྟོབས་འབྲིང་ཞིག་ཡོད་ན་དག་ས་དོ་བློ་སྟོབས་ཚང་མའི་སང་ཆེ་ཤོས་ནོག་ལེ། ད་སེམས་མི་ནང་པའི་ཤུགས་ཙོགས་པོ་ཚང་མའི་སང་ཆེ་ཤོས་ཡོད་མཁན་པོ། ད་ཨིའུ་གཉིས་པ་ཡིན་ནོག་སེམས་མི་ནང་ཤུགས་གཉིས་པ་ཡོད་མཁན་པོ་ཧ་ལ་འབྲིང་པོ་ཙོགས་པོ། ཀ་བོ་ཞུ་ཅེས་ལ་ད་རྒྱལ་བ་བྱམས་པ། རྒྱལ་བ་བྱམས་པའི་ཨེ་ནི་ཅིག་སེམས་ན་ཡོད་ཀ་ནས་ང་ལ་རྒྱལ་བ་བྱམས་པ་ཉམས་ལེན་མཛད་ཀ་ནས་སེམས་བསྐྱེད་ཙོགས་པོ་ཡིན་ནོག་ཞུ་ནོག། ཀ་བོ་ཉན་པ་ལྟ་བུའི་སེམས་བསྐྱེད་ཅི་ཞུ་ནོག་ཞུ་ན་ཆུ་སྐྱེས་སི་བཏང་མཁན་ཙོགས་སེམས་བསྐྱེད། ད་ཆུ་སྐྱེས་སི་བཏང་མཁན་པོ་ཙོགས་པོ་ཟེར་ན་དཔེ་བོ་ཅི་ཞུ་ཏེ་ནོག་ཟེར་ན་ཆུ་སྐྱེས་སི་བཏང་མཁན་ནི་མི་བོ་ཟེར་ཏེ་ནོག་ཧ། རྒྱ་མཚོའི་ཨང་བོ་ཆུ་ཨིན་བོ་ཆོ་ནས་ཨང་བོ་ཆོ་བ་ཆུ་སྐྱེས་སི་ཞིག་བཏང་སྟེ་ཁྱེར་ར་ན། དེ་ཆུ་སྐྱེས་སི་བཏང་མཁན་ནི་མི་བོའི་རྒྱ་མཚོའི་ནང་ནས་ཐར་ཏེ་ཨང་བོ་ཆོ་བ་སླེབས་ཅེས་པོ་ཁོ་རང་ང་ལ་སླེབས་ཏེ་ཆུ་སྐྱེས་སི་ནང་ང་ཡོད་མཁན་ནི་མི་གུན་ཧ་ལ། མི་གུན་སྟིང་ནས་ཡོང་ཅེས་ཏེ་ཡོང་མ་ནོག། ཡང་ན་མི་གུན་ང་ལ་སོང་སྟེ་ཁོ་རང་སྟིང་ནས་ཡོང་ཅེས་ཟེར་མཁན་པོ་ཡོང་མ་ནོག། ཆུ་སྐྱེས་སི་སྲུལ་མཁན་ནི་མི་ནང་ཆུ་སྐྱེས་སི་ནང་ཞོན་མཁན་ནི་མི་ཚང་མ་མཉམ་པོ་རྒྱ་མཚོའི་ཨི་བོ་ནས་ཨང་བ་ཅིག་ཆ་ན་མཉམ་པོ་མཉམ་པོ་ཨང་བོ་རྒྱ་མཚོའི་ཨང་བོ་ཅིག་སླེབས་པ་ཙོགས་ལ། ཨི་ཉན་པ་ལྟ་བུའི་སེམས་བསྐྱེད་སྒོམ་མཁན་ཡང་མ་ན་ཐུགས་བསམ་སལ་མཁན་དེ་བ་ཉམས་ལེན་མཛད་མཁན་གུན་ནི་ག་ཟུག་ཞིག་ཐུགས་ཀ་སེམས་མ་ཨི་ཟུག་ཞིག་ཡོད་ཀྱག་ཞུ་ན། དེ་ནི་ང་ནང་སེམས་ཅན་ཚང་མ་མཉམ་པོ་འཁོར་བའི་ནང་ནས་ཐར་ཏེ་སངས་རྒྱས་སི་གོ་འཕང་ཐོབ་བཅུག་ཡིན་ཧ་ལ་བསམ་པའི་བསམ་པ་ཡོད་མཁན་པོ་ཨ། ཕྱུགས་རྫི་ལྟ་བུའི་སེམས་བསྐྱེད་ཡོད་མཁན་པོ་ཞུ་ནོག། དེ་ཙོགས་སི་བསམ་པ་བོ་ཕྱུགས་རྫི་ལྟ་བུའི་སེམས་བསྐྱེད་ཞུ་ནོག། སོང་ཨ་ལེ། ད་གཉིས་པ་དེ་སོང་ཨ། ད་གསུམ་པ་བོ་ཅི་ལོ་ཟེར་ན་རྒྱལ་པོ་ལྟ་བུའི་སེམས་བསྐྱེད་ལོ་ཧ་ལ། ད་རྒྱལ་པོ་ལྟ་བུའི་སེམས་བསྐྱེད་ཟེར་ན་རྒྱལ་པོ་ཟེར་མཁན་པོ་ག་ཟུག་ཞིག་ནོག་ཟེར་ན་ཡང་ན་ང་ལ་ཁོ་རང་ཅིག་གོམ་པ་ཀ་རུ་ཅིག་སྤོ་དགོས་ཤེ་ན་ང་ལ་ཁོ་རང་ཨི་ཟུག་ཅོས་པ། དེ་ནས་དེ་སྟེང་ནས་འབངས་མི་སེར་གུན་ཨི་ཟུག་ཤོད་ཀྱག། སངས་རྒྱས་བཅོམ་ལྡན་འདས་ལོ་109་ནས་དེ་ཟུག་ཞིག་ག་ལ་ཡ་ང་དང་སོ་ནམ་པའི་དུས་ཆེན་ཟེར་ཏེ། སོ་ནམ་པ་ཟེར་ན་ང་དང་ཞིང་པ་པའི་དུས་ཆེན་ཟེར་ཏེ་དེ་ཟུག་ཞིག་རྩི་རུ་བ་ལེ། དེ་ཞིང་པ་པའི་དུས་ཆེན་ཟེར་ནས་དེ་ནས་ང་དང་ད་ཐེག་དམན་གུན་ནས་ཞུས་ན་ཞིང་པ་པའི་དུས་ཆེན་ནི་དེ་དུས་པོ་ཡང་རྩ་ཅན་ཅིག་དང་དུས་མ་ནི་ཁག་ཅན་ཅིག་རྩི་ནོག་ཅེས་ཞུས་ན་སངས་རྒྱས་བཅོམ་ལྡན་འདས་ངེས་འབྱུང་སྐྱེས་པའི་དུས་པོ་དེའུ་ཡིན་ཟེར་ནོག་ཡ་ལེ། ཕྱོགས་གཅིག་གི་ཡང་ཕྱོགས་གཅིག་གི་སྙིང་རྗེ་ཆེན་མོ་སྐྱེས་པའི་དུས་པོ་དེའུ་ཡིན་ཟེར་ནོག། ད་དེ་ཟ་ནས་སྙིང་རྗེ་ཆེན་མོ་སྐྱེས་ཀྱག་ཞུ་རུ་བ་ལེ་སངས་རྒྱས་བཅོམ་ལྡན་འདས་ལ། ཡང་ན་དེ་ཟ་ནས་ངེས་འབྱུང་སྐྱེས་ཀྱག་ཟེར་ཏེ་ཁ་ཅིག་གི་དེའུ་ཞུ་ནོག་ལེ། ད་དེའུ་ཅི་ནོག་ཞེ་ན་ད་ང་ནོར་ཏེ་མ་ན་སངས་རྒྱས་དགུང་ལོ་109་ཡིན་ན་100་ཡིན་ཏེ་ཡོད། སངས་རྒྱས་དགུང་ལོ་100་ཟ་ནས་ད་དེ་ཤཱཀྱའི་དེ་གྲོང་པོ་ཧ་ལ་ཀ་པི་ལ་བསྟུ་དེ་ཁ་གྲངས་པོ་ཨ། ད་ཀའོ་སངས་རྒྱས་སི་ཡབ་དེ་ཡུལ་ཅིག་གི་རྒྱལ་པོ་ནོག་པ་དེ་ཡུལ་པོ་ཀ་པི་ལ་བསྟུ་ཞུ་ནོག། འདུག་ག་ལེ། ད་དེ་རུ་ཀ་པི་ལ་བསྟུ་ཟེར་མཁན་ནི་ཡུལ་པོ་སྔན་མ་ཅི་ཟེར་ད་ཡག་ཟེར་ན་ད་ཞིང་པ་པའི་ཚང་པའི་པའི་ཁོ་རང་ཞིང་པོ་ད་ཞིང་ལོག་ཟ་ནས་ད་ཞིང་ངི་ལས་ལོ་གཅིག་གི་ནང་ཞིང་ངི་ལས་ཐེངས་མ་དང་པོ་ཅོ་ཟ་ནས་ཡིན་ཏེ་ཡོད། དེ་ཟུག་ཞིག་ཟ་ནས་ད་ང་ལ་རྟེན་འབྲེལ་ཙོགས་པོ་ང་ལ་ཁོང་ཡོད་པའི་འགོ་མ་བཙུགས་པ་རྟེན་འབྲེལ་པོ་ཙོགས་པ་ང་ལ་རྒྱལ་པོ་བོད་དེ། ཁོ་ནི་དེ་ནི་པའི་ཁོ་རང་དུས་ཆེན་ཙོགས་ཤིག་ལྷིར་བ་ལེ། ང་ལ་རྒྱལ་པོ་བོད་དེ་ན་དེ་ནི་པའི་ཨི་ལས་སི་རྟེན་འབྲེལ་པོ་ཙོགས་པོ་འགོ་ཙོགས་པོ་རྒྱལ་པོས་བཙུགས་ཅེས། འདུག་བ་ལེ། འོ་དེ་ཙོགས་ཤིག་ཁོ་རང་ཡང་ལམ་ལུགས་སྲོལ་ཙོགས་ཤིག་ཡོད་ཅེས་འདུག་བ་ལེ། དེ་ནི་དེ་ཟུག་ཤིག་དེ་ནི་རྒྱལ་པོའི་འགོ་བཙུགས་སེ་སྟིང་ནས་དེ་ནི་ཁོ་ནི་ལུ་གུ་བཏང་ཅིག་ད་དེ་མཛད་སྒོ་ཟེར་ནང་མི་རུ་གང་ལྟར་དུས་ཆེན་ཙོགས་ཤིག་རྩེ་རྒྱག་པ་ད་དེའུ་རྩི་ཟ་ནས་དེ་ནི་མེ་ནི་དེ་སྟིང་ནས་དེ་ནི་རྒྱལ་པོའི་ང་ཀ་སྐྱོད་ཟ་ནས་དེ་ནི་རྒྱལ་པོ་གཞོན་ནུ་དོན་གྲུབ་སངས་རྒྱས་བཅོམ་ལྡན་འདས་དགུང་ལོ་ཆུང་ཟ་ནས་100་ཟ་ནས་གཞོན་ནུ་དོན་གྲུབ་ཞུ་ནོག་པ། གཞོན་ནུ་དོན་གྲུབ་པའང་དེ་ནི་མཉམ་པོ་ཁྲིད་ད་མཛད་ཀྱག་ཞུ་རུ་བ་ལེ། དེ་ནི་ཁྲིད་དེ་ཨ་ཀ་འོ་ན་ཅིག་སླེབས་པ་ན་མཉམ་པོ་དེ་ནི་རྒྱལ་པོའི་འོ་དེ་ལས་པོ་ད་གང་ལྟར་འགོ་བཙུགས་ཟེར་ན་དེ་ནི་མི་གུན་ནི་དེ་ནི་ཞིང་ལོག་ཅེས་དང་དེ་ཟུག་ཅོ་ན་མཉམ་པོ་དེ་ནི་གཞོན་ནུ་དོན་གྲུབ་པའི་ཨ་ལྕང་མ་ཞིག་གི་ཡོག་ག་བཞུགས་ཏེ། དེ་ནས་པའི་ཁོ་རང་ད་དེ་གནས་སྟངས་པོ་གཟིགས་སམ། དེ་ནས་མ་ནི་སྙིང་རྗེ་ཆེན་མོ་སྐྱེས་ཀྱག་ཞུ་ནོག་ལེ། ག་ཟུག་གི་སྙིང་རྗེ་ཟེར་ན་ད་ཞིང་པ་པ་སྡིག་པ་རིག་ལག་པ་གཅིག་གི་ནང་ཤོལ་བོ་ཁུར་པ། ད་ཤོལ་ལེ་ལོ་ཡུ་བ་བོ་ཧ་ལ་ལག་པ་ཐམས་ཅད་པོ་དེ་ཤོལ་བོ་ཁུར་པ། ལག་པ་གཅིག་གི་ནང་ནི་དེ་ནི་ད་ལང་གྲོའི་འཐེན་ན་ནོག་པ་ཤོལ། ལང་གྲོ་བེལ། དེ་ལང་གྲོ་གཉིས་ཀའི་འཐེན་ཟ་ནས་དེ་ནི་ལག་པ་གཅིག་པོ་ནི་ཨི་ཟུག་ཞིག་ཁུར་པ། དེ་ནི་ལང་གྲོ་ལ་རྡུང་ཅེས་སི་ཕིའ་བེར་ག་ཞིག་ཁུར་པ། དེ་ནས་ཨི་ཟུག་ཁོ་རང་ཞིང་ལོག་ག་ཀྱག་ལེ། ད་ཞིང་ལོག་ཟ་ནས་པའི་ལྟས་ཏེ་ཁྱེད་རང་ན་ཡང་པོ་པའི་གཞོན་ནུ་དོན་གྲུབ་པའི་སེམས་ནས་ཡ་པའི་སྙིང་རྗེ་ཆེན་མོ་སྐྱེས་ཀྱག་ཞུ་ནོག། ད་ཅི་ཕིའ་སྙིང་རྗེ་སྐྱེས་ཀྱག་ཟེར་ན་པ་སྡིག་པ་སོར་ཀྱག་ད། འོ་ན་ག་ཟུག་གི་ཅི་ཕིའ་སྡིག་པ་སོར་ཀྱག་ཟེར་ན་ད་སྡིག་པ་རེ་ད་ཤོལ་བཏང་མཁན་པོ་ཨ་ལ་ཐོང་བཏང་མཁན་པོ་ཡིན་ན། སྡིག་པ་རེ་ད་པའི་ཚད་པ་ཨི་ཟུག་ཚད་པའི་ནང་ཨི་ཟུག་སྡུག་བསྔལ་ཉོས་ཏེ་དེ་ཟུག་ཅོ་དགོས་ཤེས། པའི་སྒོ་ནས་ཚད་པ་ཡོངས་ཏེ་ཚད་པ་མིག་གི་ནང་སོང་སྟེ་དེ་ཟུག་སྡུག་བསྔལ་མང་པོ་ཞིག་མཐོང་ན་ཡང་དེ་ནི་ལག་པ་གཅིག་པོ་ནི་ཤོལ་ཁུར་ལག་པ་གཅིག་པོ་ནི་བེར་ག་ཁུར་པའི་ཚད་པ་ཡོང་སྟེ་པི་ཅེས་ཡང་ཨི་ཟུག་མེད་མཁན། ད་མ་ནི་ཚད་པ་ཡོངས་ཏེ་ངལ་ཏེ་རག་གཅིག་རག་ཟེར་ན་ནི་མེད་མཁན། ཁོ་ཤོལ་བོའང་སོང་མཛོ་བའང་བ་སོང་དེ་ཟུག་པའི་སྡུག་བསྔལ་མང་པོ་ཞིག། དེ་ནས་དེ་ལ་ལང་གྲོ། དེ་ལང་གྲོ་ཡིན་ན་ལང་གྲོ་ཁོ་རང་པའི་སྡུག་བསྔལ་ཅན་ཞིག་བྱེད་ཟེར་ན་ད་ཁོ་ཨི་ཟུག་ཚད་པའི་ནང་གཉའ་ཤིང་ཅི་འདྲ་ཞིག་ཨི་ཟུག་ག་ཁུར་ཏེ་ར་ག་ངལ་ཅེ་རག་སྡུག་ཅེ་རག་ཟེར་ཅེས་མེད་ད་ལ་པའི་རྒྱབ་ལོགས་ནས་ཡང་ངལ་ན་སྡུག་བཏང་ན་དེ་ནས་རྒྱབ་ལོགས་ནས་དེ་ཐོང་བཏང་ཀ་འདྲ་པའི་དལ་ལྕག་བཏང་སྟེ། དེ་ཟུག་རྡུང་དེ་ཟུག་ཕོག་དེ་ཟུག་དུས་ན་དེ་ཟུག་ཚད་པས་ན་གཉའ་ཤིང་ཅི་འདྲ་ཞིག་ཁུར་ཏེ་དེ་ནས་རྒྱབ་ནས་རྡུང་ངིན་རྡུང་ངིན་ཅིག་དེ་ཟུག་ལས་ཆོག་ས་ཀྱག། སྡིག་པ་རེད་བསམ་པའི་སྙིང་རྗེ་སྐྱེས་ཏེ། ཡང་དེ་ཞིང་ལོག་ག་ན་མཉམ་པོ་ཞིང་གཡོག་ག་ད་ཞིང་པོ་ལོག་ག་ན་མཉམ་པོ་ཞིང་ནང་ན་འབུ་མ་ནེ་མང་པོ་འབུ་ཙིག་མ་ནེ་མང་པོ་ཞིག་ཕི་ལོག་བིངས་པ། དེ་ནས་འབུ་ཙིག་མ་ནེ་མང་པོ་ཞིག་ནི་མ་ནེ་ཁོ་རང་ཞིང་ལོག་ཟ་ནས་དེ་ཤོ་ལེ་པེད་ཁོ་རང་གྲོད་པ་ནས་པུ་ར་ཆད་དེ་བིངས་ཏེ། ཕེ་ཆད་དེ་འབུ་ཙིག་མང་པོ་ནི་ཕེ་ཆད་སོང་སྟེ་བིངས་ཏེ། དེ་ནས་འབུ་ཙིག་མང་པོ་ནི་ཕི་ལོག་ག་དང་སོན་ཏེ་བིངས་ཏེ་ཡོད་ནའང་དེ་ནས་ཅབ་བིངས་ཏེ་ཙ་པིག་ཞིག་ནི་ཁ་ཏ་རིག་ཡོངས་ཏེ་བྱི་པ་རིག་ཡོངས་ཏེ་པེ་ཟོས་ཏེ་ཁྱེར་མཁན། བྱི་པ་རིག་ཡོངས་ཏེ་ཅབ་ཟ་མཁན་རེད། དེ་ཟུག་པེ་སྡུག་བསྔལ་མང་པོ་འཇིག་རྟེན་ནས་སྡུག་བསྔལ་མང་པོ་མཐོང་ན་མཉམ་པོ་དེ་ནས་འོ་དེ་ལྕང་མའི་གཡོག་པ། དག་ས་ལྕང་མ་བོ་ང་དེ་ཨི་ཟུག་ཡིན་འདུག་པ། པམ་ཟེར་མཁན་པམ་ཊི་རི་ཟེར་མཁན་པོ། ད་དེ་ལ་དྭགས་ཟེར་ན་ཅི་ཟེར་ན་བཞེད་དེ་མི་རག་པ། ཨིན་ཇིས་པམ་དེ་པམ་ཊི་རི་ཟེར་མཁན་པོ་ཡིན་འདུག་ཡོད། ཅི་ལོ་གུ་ལབ་གུ་ལམ་གུ་ལབ། ད་དེ་ཡིན་ན་འོ་དེ་ཟེར་མཁན་པོ། ད་དེ་ལྕང་མའི་གཡོག་ག་ཨི་ཟུག་གི་སྒོམ་བརྒྱབ་སྟེ་བཞུགས་ས་ན་མཉམ་པོ་ད་སྡིག་པ་རིག་མཐོང་དང་ག་ནས་མི་བོའང་སྙིང་རྗེ། སེམས་ཅན་བོའང་སྙིང་རྗེ། སྡིག་པ་རིག་དེ་ནང་ནས་བིང་ཀ་ནས་འབུ་གུན་ནང་སྙིང་རྗེ། དེ་འབུ་ཟ་ག་ནས་ཁ་ཏ་གུན་ནང་སྙིང་རྗེ། ད་མ་ནེ་སྡུག་བསྔལ་རིག་པའི་མྱོང་ཅེས་ཟེར་རྒྱུ་ལས་ངན་པ་རྐྱང་བསགས་ཅེས་མ་ནེ་མི་རུག་ག་ལ་བསམ་སྟེ་ཕྱོགས་མང་པོ་ནས་པའི་སྙིང་རྗེ་སྐྱེས་ཏེ། དེ་ནས་དེ་ཟ་ནས་སྙིང་རྗེ་ཆེན་མོ་རྒྱུད་ལ་སྐྱེས་ཀྱག་ཞུ་ནོག། ད་སྙིང་རྗེ་ཆེན་མོ་སེམས་མི་ནང་འཁྲུངས་ཀྱག་ཟེར་ནོག། པའི་སྙིང་རྗེ་མ་ནེ་ཁྱད་པར་ཅན་ཅིག་སྙིང་རྗེ་སེམས་མི་ནང་འཁྲུངས་ཀྱག་ཟེར་ཏེ་ད་དེ་ཟ་ནས་འཁྲུངས་ཀྱག་ཟེར་ཏེ་ཞུ་ནོག་ལེ། ད་དེ་ཟ་ནས་ཡང་རྟགས་ཁྱད་པར་ཅན་མ་ནེ་མང་པོ་འཁྲུངས་ཀྱག་ཞུ་ནོག། ད་ཁ་ཞུ་ན་ད་ཉི་མ་ཤར་ཏེ་ཉི་མ་ཤར་ཟ་ནས་གྲིབ་སྐྱག་པོ་ནུབ་ཕྱོགས་ལ་བསྟན་པ། ཉི་མ་དཀྱིལ་ལ་སླེབས་པ་ན་མཉམ་པོ་དེ་ནི་གྲིབ་སྐྱག་པོ་ཁ་དྲང་ཡོག་ག་སླེབས་ཅེས་དང་། དེ་ནི་ཉི་མ་ནུབ་པ་སླེབས་ཟ་ནས་དེ་ནི་གྲིབ་སྐྱག་པོ་ཤར་ཕྱོགས་ག་བསྟན་ཅེས། འོ་དེ་ཟུག་ཡོང་ནོག་ཅི་ད་ནམ་རྒྱུན་ནས། ད་དེ་ཞག་པ་དེ་དུས་པ་ཁོ་རང་མི་ཚང་མས་ཁྱད་པར་ཅན་མ་ནེ་མང་པོ་མཐོང་ཤག། དེ་གཞོན་ནུ་དོན་གྲུབ་དེ་ཟུག་དགུང་ལོ་ཆུང་ཅིག་མ་ནེ་མེད་ཀྱག། དེ་ལྕང་མའི་ཡོག་ག་སྒོམ་བརྒྱབ་པ་མཛད་དེ་འདུག་ག་ལེ། དེ་ནས་སྒོམ་བརྒྱབ་པ་མ་ཚད་དེ་ནས་ཨི་ཉི་མ་ཤར་ཏེ་ཉི་མ་དཀྱིལ་ལ་སླེབས་ཏེ་ཉི་མ་ཕི་ཏོག་ཆ་ན་མཉམ་པོ་གྲིབ་སྐྱག་པོ་ཨང་ཡོང་བ་མ་ནེ་མ་ཆ། གྲིབ་སྐྱག་པོ་སངས་རྒྱས་དེ་ལྕང་མའི་ཡོག་ག་བཞུགས་སོད་པ་སང་གྲིབ་སྐྱག་པོ་པེ་དེ་ན་སངས་རྒྱས་ལ་པེ་གྲིབ་སྐྱག་པོ་མ་ནེ་ཨང་ཡོང་བ་མ་ནེ་མ་ཆ། གཞན་ང་དེ་གྲིབ་སྐྱག་པོ་སྔ་ཏོག་ཉི་མ་ཤར་ཟ་ནས་གྲིབ་སྐྱག་པོ་ནུབ་པ་ཉི་མ་ནུབ་ཟ་ནས་གྲིབ་སྐྱག་པོ་ཤར་ལ་ཡོང་བ་ནོག་པ། དེ་ཟུག་མ་ནེ་མེད་ད་ལ་གྲིབ་སྐྱག་པོ་མ་ནེ་མ་གུ་ལ་བཞུ་བ་ཙོགས་དེ་ནས་པེ་རྟགས་མཚན་ཁྱད་པར་ཅན་མ་ནེ་མང་པོ་ཡོང་ཀྱག་ཞུ་རུ་བ་ལེ། ད་དེ་གུན་སོང་པ་སང་དེ་ནས་ང་ཏང་སྔན་མ་ད་དུས་རབས་བདུན་པ་བརྒྱད་པ་གུན་ནི་ནང་བྲིས་མཛད་མཁན་ནི་ཝཱ་ར་ཎ་སི་གུན་ལ་ད་ང་ཏང་དག་ས་དེ་ཟུག་འདུག་བ་ལེ། དྷརྨ་ཅཀྲ་ཆོས་ཀྱི་འཁོར་ལོ་ཆོས་འཁོར་བྲིས་ཏེ་ཡོང་འདུག་བ་ལེ། རྩིབས་24པ། དེ་ཟུག་རྩིབས་དེ་ཟུག་ཡོད་མཁན་ནི་ཆོས་ཀྱི་འཁོར་ལོ་བྲིས་ཏེ་ཡོང་མི་ར་ལེ། དག་ས་ད་དགོན་པ་གུན་ནས་རི་དྭགས་ཕོ་མོ་གཉིས་སི་དཀྱིལ་ལ་ཡ་ཆོས་འཁོར་ཆོས་ཀྱི་འཁོར་ལོ་རྩིབས་བརྒྱད་པ་ཞིག་ཡོང་འདུག་བ་ལེ། ད་དེ་ཙོགས་ལ་སྔན་མ་དེ་རྩིབས་24པ་ཞིག་ང་ཏང་མིའུ་ཟི་ཡམ་མི་ནང་མཇལ་རྒྱུ་འདུག། ད་དེ་ཙོགས་སེ་ཡང་སྔན་མའི་དེ་ཟུག་གུན་ན་ཨི་ཟུག་ཞིག་བྲིས་ནོག་ལེ། སེམས་ཅན་བཞི་ཞིག་བྲིས་ནོག་ལེ། སེམས་ཅན་བཞི་ད་ཉེ་རང་རྟིང་མ་ཝཱ་ར་ཎ་སི་ཡ་སྐྱོད་ན་དོ་སྣང་མཛད་ན་དེ་ཟུག་མཇལ་ཅེས་ཡོད་ཀྱག་ལེ། སེམས་ཅན་བཞི་བྲིས་ནོག། སེམས་ཅན་དང་པོ་བོ་གླང་གྲོ་ཞིག་བྲིས་ཏེ་ཡོད་ནོག་ལེ། ཡ་ད་དེ་གུན་ནི་ཀ་ཨ་ཤོ་ཀའི་དག་ས་རྡོ་རིང་གུན་ཨ་ཤོ་ཀའི་པི་ལར་གུན་ན་དེ་སེམས་ཅན་བཞི་བོ་ཕལ་ཆེར་ཡོང་བ་དེ་ཡོད། ད་དེ་ཏན་ཏན་ཞིག་ཏུ་མི་རག་ལེ། ཝཱ་ར་ཎ་སི་དེ་ཀ་བྲིས་མཁན་བོ་ཏན་ཏན་ཡོང་ཅན། གླང་གྲོ་ཞིག་ཡོད་ནོག་ལེ་གཅིག་ཡ་ལེ། གཉིས་པ་བོ་གླང་གྲོ་སོང་བ་ལེ། དེ་ནས་རྟ་ཞིག་ཡོད་ནོག་ཡ་ལེ། དེ་ནས་སེང་གེ་ཞིག་ཡོད་ནོག། དེ་ནས་གླང་པོ་ཆེ་ཞིག་ཡོད་ནོག་ལེ། དེ་བཞི་འདུག་ག། འོ་དེ་བཞི་ཡོད་ནོག་ལེ། ད་དེ་སེམས་ཅན་བཞི་བོའི་སངས་རྒྱས་སི་ད་མི་ཚེ་ནང་ཁྱད་པར་ཅན་དུས་ཁྱད་པར་ཅན་བཞི་མཚོན་ན་ནོག་ཡ་ལེ། ད་དང་ཚང་མའི་སང་ང་ལ་དག་ས་ང་ད་དེ་གླང་གྲོ་ཞིག་ཡོད་ནོག། དེའུ་ཅི་མཚོན་ན་ནོག་ཟེར་ན་ཞིང་པ་པའི་དུས་ཆེན་པོ་མཚོན་ན་ནོག། དེ་ཁྱད་པར་ཅིག་ཅི་ཡོད་ཀྱག་ཟེར་ན་དེ་དུས་སི་ཀ་སངས་རྒྱས་སྙིང་རྗེ་ཆེན་མོ་སྐྱེས་ཏེ་ཟེར་ན་ཡང་ཁ་ཅིག་ཟེར་ན་ངེས་འབྱུང་སྐྱེས་ཏེ་ཟེར། སྙིང་རྗེ་ཆེན་མོ་བོ་ཞུ་ན་སྙིང་རྗེ་ཆེན་མོ་སྐྱེས་པའི་དེ་མཚོན་དོན་ཡིན་ནོག་ལེ། དེའི་སྟེང་ནས་རྟ་ཞིག་བྲིས་ཏེ་ནོག། རྟ་བོ་ང་ད་རབ་ཏུ་བྱུང་བའི་མཛད་པ་ལྟ་མཛད་ནས་དེ་ནས་རྒྱལ་ཁང་བོ་འཕངས་ཏེ་དེ་ནས་ཅིག་རབ་ཏུ་བྱུང་བ་སྐྱོད་ཟ་ནས་ག་ད་གྲྭ་པ་ཅོ་ལ་ཟེར་ན་མི་རུ་ག་ད་དེ་ཟུག་ག་སྐྱོད་ཟ་ནས་དེ་ནས་རྟ་ཞིག་ཁྲིད་དེ་སྐྱོད་ཀྱག་ལེ། འོ་དེ་བོ་མཚོན་ན་ནོག་ལེ། དེ་ནས་དེའི་སྟེང་ནས་ང་ད་གླང་པོ་ཆེ་ཞིག་དང་སེང་གེ་ཞིག་བྲིས་ནོག། གཅིག་པོས་སངས་རྒྱས་སི་གོ་འཕང་ཐོབ་པའི་དུས་པོ་མཚོན་ན་ནོག། གཅིག་པོས་སྐུ་མྱ་ངན་ལས་འདས་པའི་མཛད་པ་བོ་བསྟན་པའི་དུས་པོ་མཚོན་ན་ནོག་ཡ་ལེ། ད་དེ་ཟུག་ཡོད་ནོག་ལེ། ད་དོན་དག་རྡོག་རྡོག་པོ་ཅི་ཞུས་ཏེ་ཞུ་ན་ང་ཏང་བདེན་པ་ཁོ་རང་སེམས་སྐྱེ་ཚུལ་བོ་འདུག་ག་ལེ། སེམས་སྐྱེ་ཚུལ་བོ་དེ་སྣ་ཁ་གསུམ་ཙོགས་ཤིག་ཡོང་བ་ཀྱག་ལེ། དེ་ནས་བསྔོ་བ་ཅོ་ཅེས་སི་བསྔོ་བ་བོའང་སྣ་ཁ་གསུམ་ཞིག་གི་ཆ་ནས་ཅོ་ཅེས་སུ་ཀྱག་ལེ། ད་དེ་ཀུན་ནང་ནས་བདེན་པ་ཁོ་རང་སེམས་ཅན་ཐམས་ཅད་ད་དེ་ཟུག་གི་ཉམས་ལེན་མཛད་མཁན་ཅིག་གི་སེམས་ཅན་ཐམས་ཅད་ང་ལ་སངས་རྒྱས་ཏེ་དེའི་སྟེང་ནས་ང་སངས་རྒྱས་ཟེར་ཅེས་པོ་ད་བདེན་པ་ཡོང་ཅེས་ཅན་ཅིག་མ་ནོག་ཡ་ལེ། ཡང་ཅིག་སེམས་ཅན་ཐམས་ཅད་དང་ང་གཉིས་ཀ་མཉམ་པོ་སངས་རྒྱས་ཟེར་མཁན་པོའང་ཡོང་ཅེས་ཅན་ཅིག་ད་མ་ནོག་པ། ད་ཡིན་ནའང་ད་གཙོ་བོ་གཙོ་བོ་བདེན་པ་མཁས་པོ་རྒྱལ་པོ་ལྟ་བུའི་སེམས་བསྐྱེད་ཞུ་མཁན་པོ་དེ་ཟུག་ཞིག་ཡོང་དགོས་ས་ཀྱག་ད་ཨ་གུན་ད་མ་ནས་ཧ་ལས་པ་ཅིག་བྱང་ཆུབ་སེམས་དཔའི་སྨོན་ལམ་དང་བྱང་ཆུབ་སེམས་དཔའ་གུན་ནས་ཅིག་བློ་སྟོབས་སེམས་ཤུགས་ཙོགས་པོ་མ་ནས་ཧ་ལས་ཅིག་མ་ནས་དྲག་པོ་ཡིན་ཀྱག་དགེ་བ་མ་ནས་དཔག་ཏུ་མེད་པ་བསགས་ཅེས་དེ་ཟུག་སེམས་ཤུགས་ཆེན་མོ། ད་གཙོ་བོ་གཙོ་བོ་དེ་ཟུག་བསྟན་ཏེ་ནོག་ད་དེ་ཟུག་བདེན་པ་ཁོ་རང་ཉམས་ལེན་མཛད་མཁན་བདེན་པ་ཡོད་དང་ཡོད་ཀྱག་དེ་ཡིན་ནའང་བདེན་པ་ཡོང་ཅེས་ཅན་པོ་རྒྱལ་པོ་ལྟ་བུའི་སེམས་བསྐྱེད་ང་ལ་བས་སེམས་ཅན་ཐམས་ཅད་འཁོར་བ་ནས་ཐར་བཅུག་ཡིན། དེ་ཐར་ཅེས་སི་ཐབས་པོ་ད་ང་རང་ཡང་ཐར་བཅུག་ཡིན། དག་ས་ང་ཅང་ནུས་པ་མི་རུག་སངས་རྒྱས་སི་གོ་འཕང་ཞིག་མ་ཐོབ་ན་དེ་ནས་མ་ནས་ཅང་ཉན་ཅེས་མི་རུག་དེ་བས་སངས་རྒྱས་སི་གོ་འཕང་ཞིག་མེད་ཐ་མེད་ཐོབ་བཅུག་ཡིན་ཧ་ལ་བསམ་པའི་བསམ་པའོ་ཁུར་རིན་ཅིག་དེ་ཟུག་ཉམས་ལེན་མཛད་དེ་དེ་ནས་དེ་ཟུག་སེམས་བསྐྱེད་ཅིག་ངོ་མ་ཞིག་འཁྲུངས་པ་ན་མཉམ་པོ། ད་དེའུ་འཁྲུངས་ཅེས་ཡོད་མཁན་ཅིག་ད་བདེན་པ་འགྱུར་ཅེས་ཡོད་མཁན་ཅིག་དེ་ཟུག་ཞིག་ཡིན་ཚུགས་ལེ། ད་དེ་རིང་འོ་དེ་ཟུག་ཞིག་ནོག་ད་བདེན་པ་དེ་རིང་ཆ་ཅེས་སི་ཚིག་བཞི་བ་ཁ་གྲངས་ཤིག་ཡོད་ན། ད་ཅི་ནོག་ཞུ་ན། ཨི་ཟུག་འདུག་ག་ལེ། དེ་ལས་བྱུང་བའི་ཟེར་ཏེ་འདུག་ག་ལེ། ད་དེ་ལས་བྱུང་བའི་དགེ་བས་འགྲོ་བ་ཀུན། དོན་དམ་ཀུན་རྫོབ་བྱང་ཆུབ་སེམས་མཆོག་གི། སྲིད་དང་ཞི་བའི་མཐའ་ལ་མི་གནས་པའི། སྤྱན་རས་གཟིགས་མགོན་དེ་དང་མཚུངས་པར་ཤོག་ཟེར་རིན་ཅིག་ད་བདེན་པ་ཁོ་རང་བསྔོ་བའོ་ཟེར་ཏེ་ནོག་ཧ་ལ། ད་དེ་ལས་བྱུང་བའི་ཟེར་ན་ད་དེ་ཨི་ཀ་དེ་ནི་ང་ཏང་ལག་ལེན་37ཅིག་བསྟན་མཁན་ནི་ལག་ལེན་37པོ་ཅིག་གསལ་པོ་ཅེས་སི་འགྲེལ་བཤད་རྒྱབ་པ་མཛད་མཁན་དེ་ཨི་ཟུག་བསྟན་བཅོས་ཨི་ཟུག་ཀི་ཏབ་ཧ་ལས་པ་ཅིག་མཛད་དེ། མཛད་པའི་དེ་ནི་དེ་ལས་བྱུང་བ་དེ་མཛད་མཁན་དེ་ལས་བྱུང་བའི་ཟེར་ན་མཛད་མཁན་དེ་ནས་བྱུང་མཁན་ནི་ཟེར་ན་དེ་ནས་སྐྱེས་མཁན་ནི་ཟེར་སོང་ལེ། དགེ་བའི་ཟེར་ན་ད་དེ་ཟུག་བརྩམས་མཁན་ནི་བཞག་སྟེ་ཐོབ་མཁན་ནི་དགེ་བ་བའི་བཞག་སྟེ་ཞུ་དོ་ནོག་དེ་ལས་བྱུང་བའི་ཟེར་ན་ཨི་ཙོགས་སི་བསྟན་བཅོས་ཀི་ཏབ་པོ་བརྩམས་མཁན་ནི་བཞག་སྟེ་ཐོབ་མཁན་ནི་དགེ་བ་བའི་ཟེར་དོ་ནོག་ལེ། ད་བསྔོ་བ་མཛད་དེ་ནོག་ད་དགེ་བ་བོ་ཟེར་བ་ཟ་ད་བསྔོ་ཅེས་མཛད་སོང་བ་ལེ། བསྔོ་ཅེས་ཅན་ནི་ཅ་ལག་པོ་ང་ད་དགེ་བ་ཞིག་བསྔོ་དགོས་པ། འོ་དེ་ད་དེ་བས། ད་ཅི་གྱུར་ཅིག་ཟེར་ན། འགྲོ་བ་ཀུན་ཟེར་དེ་ད་འགྲོ་བ་སེམས་ཅན་ཚང་མ་ཟེར་དེ་ནོག་ལེ། དོན་དམ་ཀུན་རྫོབ་བྱང་ཆུབ་སེམས་མཆོག་གི་ཟེར་ན་སོང་བ་ལེ། དོན་དམ་པའི་སེམས་བསྐྱེད། དོན་དམ་པའི་སེམས་བསྐྱེད་ཟེར་ན་སྟོང་ཉིད་མངོན་སུམ་དུ་རྟོགས་པའི་ཤེས་རབ་ཟེར་དེ་ནོག་ལེ། སྟོང་པ་ཉིད་ཟེར་མཁན་པོ་དེ་ནི་ངོ་མ་ང་ཏང་ལག་མཐིལ་ལི་ན་ཅིག་ཀོ་རེ་ཞིག་ཡང་ན་ལག་མཐིལ་ལི་ན་ཆུ་ཙིག་ཞིག་ཁུ་ཏོད་ན་ཡང་ན་ལག་མཐིལ་ལི་ན་ཅ་ལག་ཅིག་ཅི་དོང་ཞིག་ཁུ་ཏོད་ན་དེ་ནི་མ་ད་གསལ་པོ་ཆོས་སེ་ང་ཏང་མཐོང་ང་ནོག་ལེ། འོ་དེ་ཙོགས་ལ་ཡ་སྟོང་པ་ཉིད་ཟེར་མཁན་མཐོང་མཁན་པའི་དེ་སེམས་ཡང་ན་ཤེས་རབ་པོ་དང་ཞུ་དོ་ནོག་དོན་དམ་སེམས་བསྐྱེད་ཟེར་མཁན་པོ། ཀུན་རྫོབ་བྱང་ཆུབ་ཀྱི་སེམས་བསྐྱེད་ཟེར་མཁན་པོ་དེ་ནི་སྙིང་རྗེ་ཆེན་མོ་ཞིག་སྐྱེས་ཏེ་དེའི་སྟེང་ནས་དེ་ནི་པའི་སངས་རྒྱས་སི་གོ་འཕང་ཞིག་མེད་ཁ་མེད་ཐོབ་དགོས་ཤེས་འདུག་ཧ་ལ་བསམ་པའི་དེ་ཟུག་སེམས་ཁྱད་པར་ཅན་པོ་དེ་ནི་སེམས་ཤུགས་ཆེན་མོ་ཞིག་ག་ཟུག་ཤུགས་ཆེན་མོ་ཞིག་ཟེར་ན་དེ་ནི་བཙོན་པ་ཞིག་ཇེལ་ལི་ན་ཡོད་མཁན་ནི་བཙོན་པ་པའི་སྡུག་བསྔལ་མ་ནི་ཡང་ཡང་མྱོང་འདུག་མཁན་ནི་སྡུག་བསྔལ་མ་ནི་དྲག་པོ་སྡུག་བསྔལ་མ་ནི་ཆེན་མོ་མྱོང་འདུག་མཁན་ཞིག་ད་ང་ཡི་བཙོན་ཁང་པོ་ནས་ཐར་ཅིག་ག་ལ་བསམ་པའི་ཉིན་མཚན་དུས་ཀུན་ཏུ་མཚན་ཉི་མ་ཙམ་མེད་ན་ལ་མཚན་ནི་ཉི་ལམ་མི་ནང་ཡང་ཡང་དེ་ཟུག་གི་མཐོང་མཁན་མ་ནི་དུས་མ་ནི་མ་བུ་ད་དེ་ཟུག་པའི་ཁོ་རང་ང་ཐར་ཅིག་ག་ལ་བསམ་པའི་བསམ་པ་དེ་ཟུག་ཅིག་ཡོད་ད་ཙོགས་ལ། ང་ཏང་པའི་སངས་རྒྱས་སི་གོ་འཕང་ཐོབ་ན་བསམ་པའི་བསམ་པའོ་དེ་ཟུག་ཅིག་དྲག་པོ་སྐྱེས་ན་མཉམ་པོ་དེ་ནི་བྱང་ཆུབ་ཀྱི་སེམས་ཟེར་མཁན་པོ་སྐྱེས་ཏེ་ཀྱག་ད་དེ་ཙོགས་ཏེ་བྱང་ཆུབ་སེམས་གཉིས་ཀ་སྐྱེས་ཏེ་ཞུ་དོ་ནོག་འདུག་ག་ལེ། དོན་དམ་པའི་བྱང་ཆུབ་ཀྱི་སེམས་ཟེར་མཁན་པོ་སྟོང་ཉིད་མངོན་སུམ་དུ་རྟོགས་པའི་སྟོང་ཉིད་པའི་ལག་མཐིལ་ན་ཀོ་རེ་བོར་མཁན་པོ་ལག་མཐིལ་ན་བོར་ཐུབ་མཁན་ནི་ཀོ་རེ་མཐོང་བ་ཙོགས་ལ་དེ་ཟུག་གསལ་པོ་སྟོང་པ་ཉིད་པོ་རྟོགས་མཁན་ནི་མ་ནི་ཧ་གོ་མཁན་ནི་ཤེས་རབ་མོ་ནང་ཀུན་རྫོབ་བྱང་ཆུབ་ཀྱི་སེམས་ཟེར་མཁན་པོ་བྱང་ཆུབ་ཀྱི་སེམས་ཟེར་མཁན་པོ་དག་ས་ང་ཏང་སངས་རྒྱས་སི་གོ་འཕང་ཐོབ་ན་བསམ་པའི་དེ་སེམས་ཤེས་པ་ཁོ་རང་དྲག་པོ། དེ་ཙོགས་གཉིས་ཀ་རང་རྒྱུད་ལ་སྐྱེས་ཏེ་ཞུ་དོ་ནོག་སོང་བ་ལེ། སུ་གུན་ནི་འགྲོ་བ་སེམས་ཅན་གུན་ནི་ཅི་ཕི་ཡ། དགེ་བ་ཨི་ཀི་ཏབ་བརྩམས་མཁན་ནི་དགེ་བ་བའི་བཞག་སྟེ་ཞུ་དོ་ནོག་སོང་བ་ལེ། ད་ཀུན་རྫོབ་དང་བྱང་ཆུབ་ཀྱི་སེམས་གཉིས་ཀ་སྐྱེས་ཏེ། དེ་ནས་དེ་གཉིས་ཀ་བའི་བཞག་སྟེ། འདུག་ག་ལེ། སྲིད་པ་དང་ཞི་བའི་མཐའ་ལ་མི་གནས་པའི་ཟེར་ཏེ། ཧོ་ཡ། ད་སྲིད་པ་དང་ཞི་བའི་མཐའ་ལ་མི་གནས་པའི་ཟེར་ན་སྲིད་པའི་མཐའ་ལ་མི་གནས་པ་དང་ཞི་བའི་མཐའ་ལ་མི་གནས་པ་ཟེར་ཏེ། སྲིད་པའི་མཐའ་ལ་མི་གནས་པ་ཟེར་ན་འཁོར་བའི་ནང་མ་གནས་ས་ཟེར་ཏེ་ནོག་ལེ། ཞི་བའི་མཐའ་ལ་མི་གནས་པ་ཟེར་ན་འཁོར་བའི་ནང་ནས་ད་ཐར་ཏེ་ཡོད་ན་ཡང་དེ་ནས་ཁོ་རང་གཅིག་པོ་ད་ཅི་རུ་འཁོར་བའི་ནང་ནས་ཐར་ཏེ་ཡོད་དང་དེ་ནས་རང་གཅིག་པོ་ཐར་པ་སང་འགྲིག་ག་ལ་བསམ་སྟེ་དེ་ནས་པེ་ཁོ་རང་དེ་ཟུག་གི་པེ་ཁོ་རང་ད་འཁོར་བའི་ནང་ཐར་ལ་མཉམ་པོ་པེ་དགའ་བ་ཆེན་མོ་ཞིག་སྐྱེ་ནོག་ལེ། པེ་ཁོ་རང་ད་ཐར་བདེན་པ་ཐར་ཏེ་ནོག་མ་ནས་ད་སྡུག་བསྔལ་མེད་པའི་བདེ་བ་ཞིག་སྐྱེ་ནོག་ད་དེ་སྡུག་བསྔལ་མེད་པའི་བདེ་བ་བ་པེ་ཆགས་ཏེ་ཟེར་ན་གང་ལྟར་སྡུག་བསྔལ་མེད་པའི་བདེ་བ་བ་པེ་ཐུགས་བསམ་སལ་ཏེ་རང་རང་གཅིག་པོ་མ་ནས་ད་གཞན་མ་ཀུན་ཅི་ཆ་ནང་ཆ་ཟེར་ར་ཙོགས་དེ་ཟུག་ཞིག་ཡང་མ་ན་ལ། དེ་ནས་གཞན་མ་ད་སེམས་ཅན་ཐམས་ཅད་དང་དེ་པེ་སྡུག་བསྔལ་ནས་ཐར་ཅིག་ག་ལ་བསམ་པའི་སེམས་ཤིག་སྐྱེ་ན་ཀུན་རྫོབ་བྱང་ཆུབ་ཀྱི་སེམས་ཤིག་སྐྱེ་ན་དེ་སེམས་ཅན་ཐམས་ཅད་དེ་ཕི་ཡ་ང་རང་སངས་རྒྱས་སུ་གོ་འཕང་མ་ཐོབ་ན་མ་ནས་འགྲིག་ཅེས་མི་རུག་ག་ལ་བསམ་ན་འཁོར་བ་ནང་ནས་ཐར་ཏེ་ཁོ་རང་གཅིག་པོ་དེ་འདུག་སྟེ་གཞན་མ་མ་ནས་ཐུགས་བསམ་མ་སལ་ལ་འདུག་ཅེས་པོ་ཡོང་བ་མ་ནོག་ག་ལེ། འོ་དེ་མི་ཡོང་ཅེས་པོ་ནང་། དེ་ནས་དོན་དམ་བྱང་ཆུབ་ཀྱི་སེམས་ཟེར་གང་པོ་སྟོང་ཉིད་རྟོགས་པའི་ཤེས་རབ་པོ་མེད་ན་དེ་ནས་སྲིད་པ་འཁོར་བ་ནང་ནས་ཐར་ཅེས་མ་ནས་མེད་པ་སང་སྟོང་ཉིད་རྟོགས་པའི་ཤེས་རབ་པོ་བཞག་སྟེ་འཁོར་བ་ནང་ནས་ཐར་ཅེས་པོ་ནང་། ཀུན་རྫོབ་པའི་བྱང་ཆུབ་ཀྱི་སེམས་པོ་བཞག་སྟེ་དེ་ནས་འཁོར་བའི་ནང་ནས་ཐར་ན་ཡང་དེ་ནས་རང་རང་གཅིག་པོ་པེ་སྐྱིད་པོ་རང་འཁོར་ཏེ་མ་བཞུགས་ས་དེ་ནས་སེམས་ཅན་ཐམས་ཅད་ལ་དོན་མཛད་ཅེས་པོ་གཉིས་ཀ་ཡོང་ཞིག་ཟེར་ཏེ་ད་བསྔོ་བ་དེའུ་ཟེར་ཏེ་ནོག་ལེ། དེ་ཟུག་ཡོང་ཅེས་སི་ཕི་ཡ། དེ་ནས་སྤྱན་རས་གཟིགས་མགོན་དེ་དང་མཚུངས་པར་ཤོག་ཟེར་ཞིག་འདུག་བ་ལེ། འོ་དེ་ཟུག་མི་གནས་པས། དེ་ཟུག་ག་མི་གནས་ཀ་ནས་ཀུན་རྫོབ་དང་བྱང་ཆུབ་ཀྱི་སེམས་གཉིས་ཀ་རྒྱུད་ལ་སྐྱེས་ཏེ། འཁོར་བའི་ནང་མ་གནས་ས། འཁོར་བའི་ནང་ནས་ཐར་ན་ཡང་དེ་ནས་ཞི་བའི་མཐའ་ཟེར་ན་དེ་ནས་ཁོ་རང་གཅིག་པོ་སྐྱིད་པོ་དེ་ན་ཚིམས་སེ་འགྲིག་ག་ལ་བསམ་སེ་མ་བཞུགས་ས། དེ་ཟུག་མ་བཞུགས་ཀ་ནས་འཕགས་པ་སྤྱན་རས་གཟིགས་མགོན་འཕགས་པ་སྤྱན་རས་གཟིགས་པོ་ནང་ང་དང་སེམས་ཅན་ཚང་མ། སེམས་ཅན་ཚང་མ་དེ་ནས་འཕགས་པ་སྤྱན་རས་གཟིགས་ཙོགས་གྱུར་ཅིག་དེ་དང་མཚུངས་པར་ཤོག་ཟེར་ན། སྤྱན་རས་གཟིགས་ཀ་ག་ཟུག་ཞིག་གོ་འཕང་ཞིག་དེ་ཟུག་ཐོབ་སྟེ་ཡོད། དེ་ཙོགས་སེ་སྲིད་པ་དང་ཞི་བའི་མཐའ་ལ་མི་གནས་པའི་གོ་འཕང་། དེ་ཡང་མི་གནས་ཅེས་པོའང་དོན་དམ་དང་བྱང་ཆུབ་ཀྱི་སེམས་གཉིས་ཀ་སྐྱེས་ཏེ་སྲིད་པ་དང་ཞི་བའི་མཐའ་ལ་ཡང་མི་གནས་ཀ་ནས་མི་གནས་པའི་དེ་ནས་སངས་རྒྱས་སུ་གོ་འཕང་ཐོབ་ཀ་ནས་འཕགས་པ་སྤྱན་རས་གཟིགས་མགོན་དེ་དང་དེ་ནས་སེམས་ཅན་ཐམས་ཅད་དེ་ཙོགས་ཤིག་ཡོང་བར་ཤོག་དེ་ཙོགས་དེ་དང་ཙོགས་ཟེར་ན་མཚུངས་པ་ཟེར་ན་ཙོགས། དེ་ཟུག་གི་ཙོགས་སེ་དེ་ནས་གོ་འཕང་ཐོབ་པར་ཤོག་ཟེར་གམ། ཅི་བས་ཐོབ་པར་ཤོག་ཟེར་ན་དེ་ནས་ག་ཟུག་དགེ་བ་བས་བྱས་ཏེ་ཟེར་ན་ངས་ཀི་ཏབ་རྩོམ་ཀ་ནས་དགེ་བ་བས་བྱས་ཏེ་དེ་ནས་འཕགས་པ་སྤྱན་རས་གཟིགས་ཙོགས་གྱུར་ཅིག་ཟེར་དོ་རྡོག་རྡོག་བཤད་ན་དེ་བོ་ཞུས་སུ་ནོག་ལེ། འོ་དོ་ད་དེ་རིང་བསྔོ་བ་བའི་ཚུལ་བོ་ནོག་ད་ཀི་ཏབ་རྩོམ་ཅེས་པོ་ཡང་དེ་ནས་ང་ཅིག་ལྷ་དང་མིའི་གོ་འཕང་ཐོབ་ཅིག་བསམ་པ་མ་ན་ལ་འཁོར་བ་ནས་ཐར་ཅིག་བསམ་པའི་མ་ན་ལ། དེ་ནས་ང་རང་གཅིག་པོ་ཡང་ད་ང་རང་ཡང་ཁོ་ཐར་ཏེ་སངས་རྒྱས་སུ་གོ་འཕང་ཐོབ་ཅིག་ཟེར་མཁན་པོ་དེ་སང་ཅིག་བློ་སྟོབས་ཆེ་ཡ་ཙོགས་ཤིག་ད་ང་རང་དེ་ཙོགས་ཤིག་མཐོང་བ་ད། དེ་སང་བློ་སྟོབས་ཆེ་ཡ་ཙོགས་ཤིག་དེ་མེད་ན་སེམས་ཅན་ཐམས་ཅད་འཁོར་བའི་ནང་ནས་ཐར་ཅིག་ག་སེམས་ཅན་ཐམས་ཅད་སངས་རྒྱས་སུ་གོ་འཕང་ཐོབ་ཅིག་འཕགས་པ་སྤྱན་རས་གཟིགས་ཙོགས་ཤིག་གྱུར་ཅིག་ག་ལ་ཟེར་ཏེ་ཧ་ལས་པའི་དེ་ཙོགས་ཤིག་ཡིན་པ་སང་། བླ་མ་དངུལ་ཆུ་ཐོགས་མེད་བཟང་པོ་བདེན་པ་ཁོ་ར་བོད་གངས་ཅན་ལྗོངས་ན་མི་ཚང་མས་ཅིག་རིས་སུ་མ་ཆད་པའི་ཆོས་བརྒྱུད་ཚང་མས་དེ་ནས་བརྩི་དགོས་ཤེས་ཤིག་དང་། དེ་ནས་བྱང་ཆུབ་སེམས་དཔའ་ངོ་མ་ཞིག་ག་ཅིག་ལྟ་དགོས་ཤེས་ཤིག་དང་། དེ་ནས་དེ་ཟུག་བརྩི་དགོས་ཤེས་ཤིག་དང་། དེ་ནས་སུ་ཞིག་གི་མ་ནས་པ་ཡིན་ན་ཡང་དེ་ཡི་ཀི་ཏབ་པོ་མ་ནས་ཚང་མས་ཉམས་ལེན་མཛད་ཅེས། ཁོ་རང་ཚང་མས་ཉམས་ལེན་ནི་ནང་ན་ཡང་པའི་ཧ་ལས་པ་ཅིག་ཉམས་ལེན་ཆེན་མོ། ཉམས་ལེན་ནི་པའི་གནས་ཚང་མ་ཉམས་ལེན་ནི་པའི་ཁག་ཅན་ཁག་ཅན་ཚང་མ་རུབ་ཏུ་བསྡུས་ཏེ་37ནི་ནང་དྲིལ་ཏེ་ཙམ་སུས་པན་པོ་ཚང་མས་རྩ་ཅན་ཁག་ཅན་བརྩི་དགོས་ཤེས་སུ་རྒྱུ་མཚན་པོ་དེ་ཡོད་ནོག་ལེ། བདེན་པ་ཁོ་རང་བྱང་ཆུབ་སེམས་དཔའ་ཞིག་ཡིན་ཀྱང་། ཧ་ལས་ཆེ་ཞིག་ཡིན་ཀྱང་། ད་དེ་རིང་དེ་ཟུག་ཞིག་བོར་དང་དེ་ཐོ་རེ་ང་དང་ད་མཇུག་བསྡུ་ཙོགས་པོ། ཐོ་རེ་ང་དང་དེ་ནས་ཡིའུ་ཡང་མཇུག་ཙོགས་པོ་ཚང་མ་ཞིག་མཐར་སྐྱེལ་ན་བསམ་པའི་བསམ་པ་ཞིག་དང་རེ་བ་དེ་ཟུག་ཞིག་དེ་ཚང་མ་ལ་འཇུ་ལེ་དེ་ཟུག་ཞིག་ནོག།